ເລິງແບກໄມ້ກາງເຂນ ແລ້ວຕວຍພະເຢຊູເມີ. ພະເຢຊູໄດ້ອູ້ກັບໝູ່ລູກສິດຂອງພະເຢຊູວ່າ ຖ້າໃຜນັ້ນຕ້ອງການທີ່ຈະຕວຍເຮົາເມີນັ້ນ ໃຫ້ກຸນນັ້ນຮັບເອົາໄມ້ກາງເຂນ ແລ້ວກໍແບກຕວຍເຮົາມານີ້. ເພາະວ່າໃຜທີ່ຕ້ອງການຈະເອົາຊີວິດລອດ ກຸນນັ້ນຊິເສຍຊີວິດ, ແຕ່ວ່າໃຜຍອມເສຍຊີວິດເພາະຫັນແກ່ເຮົາ ກຸນນັ້ນນະຈະໄດ້ຊີວິດລອດ. ຈະມີປະໂຫຍດສັງ ຖ້າເຂົາໄດ້ສິ່ງຂອງທັງຫຼາຍຕຶງໂລກນີ້ ແຕ່ວ່າຕ້ອງເສຍຊີວິດຂອງຕົວເກົ່ານັ້ນ? ຫຼືໃຜຊິເອົາສັງໄປແລກເອົາຊີວິດຕົວເກົ່ານັ້ນປອກມາໄດ້? ເພາະວ່າເມື່ອບຸດມະນຸດໄດ້ສະເດັດອອກມານັ້ນ ລະເມື່ອນັ້ນພະເຢຊູຈະຕອບແທນຕາມການທີ່ເຂົາໄດ້ເຮັດນັ້ນ. ເຮົາໄດ້ອູ້ຄວາມຈິງກັບທ່ານທັງຫຼາຍວ່າ ໃນໝູ່ທ່ານທັງຫຼາຍທີ່ນີ້ ຈະມີກຸນທີ່ຈະບໍ່ໄດ້ຕາຍ ຈົນກວ່າຈະໄດ້ຫັນບຸດມະນຸດໄດ້ສະເດັດອອກມາ. ເຮົາມາດູກັນເດີວ່າໄມ້ກາງເຂນທີ່ວ່າໃຫ້ເຮົາແບກເນຍ ມັນໝາຍເຖິງສັງ? ມັນໃຈວ່າເອົາໄວ້ຫ້ອຍຄໍໃສ່ແຂນສັງນັ້ນ? ມັນໃຈວ່າເອົາໄວ້ເປັນຕົວແທນສັງ? ນອກຈາກວ່າມັນໝາຍເຖິງຄວາມຕາຍ ອັນວ່າແບກໄມ້ກາງເຂນຂອງຕົວເກົ່າ ແລ້ວກໍຕວຍພະເຢຊູນັ້ນ ແລ້ວກໍປະຕິເສດຕົວເກົ່ານັ້ນນາ ກໍຄືວ່າໃຫ້ເຮົາແບກຄວາມຕາຍ. ຜູ້ນຳເຮົາກໍຄືພະເຢຊູນັ້ນແບກໄມ້ກາງເຂນຂຶ້ນໄປ. ເຮົາທັງຫຼາຍກໍເໝືອນກັນ, ເຮົາກໍຕ້ອງປະຕິເສດຕົວເກົ່າ, ແບກໄມ້ກາງເຂນ ແລ້ວກໍຕວຍພະເຢຊູເມີ. ການທີ່ເຮົາຈະຕວຍພະເຢຊູ, ຕິດຕາມພະເຢຊູນັ້ນ ມັນກໍບໍ່ໃຊ່ເລື່ອງທີ່ງ່າຍ, ອາດຈະເປັນເຖິງຂັ້ນວ່າຕ້ອງເສຍຊີວິດ ເໝືອນກັບໝູ່ລູກສິດພະເຢຊູໃນສະໄໝອ່ອນນັ້ນ. ໃນສະໄໝອ່ອນນັ້ນ ການທີ່ເຮົາຈະຕິດຕາມ, ການທີ່ເຮົາຈະຕວຍພະເຢຊູນັ້ນ ມັນໃຊ່ວ່າເປັນເລື່ອງງ່າຍໆ ເໝືອນກັບດຽວນີ້. ມັນເປັນເລື່ອງຂອງການຕ້ອງແລກດ້ວຍຊີວິດ, ມັນເປັນເລື່ອງຂອງຄວາມຕາຍ ເພາະວ່າພະເຢຊູໄດ້ບອກໄວ້ແລ້ວ. ກຸນທັງຫຼາຍອາດຄິດວ່າ ມາຕວຍພະເຢຊູແລ້ວມັນມີບັນຫາ ມີເລື່ອງສັງສັກຢ່າງແຫຼະ ສະບາຍ ໄປຊື່ກໍໄປ. ມັນກໍບໍ່ໃຊ່ເໝືອນອັນເນາະ. ຖ້າພະເຈົ້າອະນຸຍາດໃຫ້ມັນເກີດຂຶ້ນ ມັນກໍຕ້ອງເກີດຂຶ້ນ. ພະເຢຊູກໍບໍ່ໄດ້ສັນຍາວ່າ ເຮົາຕວຍພະເຢຊູນັ້ນ ໂອ້ ມີບັນຫາສັງແຫຼະ ມັນໄປຕວຍໄປກໍສະບາຍ. ກໍບໍ່ໄດ້ວ່າມັນອັນ. ພະເຢຊູວ່າໃຫ້ແບກໄມ້ກາງເຂນ ຄືແບກຄວາມຕາຍຂອງເຮົາ, ແບກຄວາມທຸກຍາກບັນຫາຂອງເຮົາ. ແຕ່ວ່າເຮົາເຮັດມັນອັນເລາະ ມັນກຸ້ມຄ່າກັນ. ແຕ່ສິ່ງທີ່ເຮົາຈະໄດ້ຮັບຫຼັງຈາກນັ້ນກໍຄືຊີວິດນິລັນ. ເມື່ອເຮົາຕວຍພະເຢຊູດ້ວຍສຸດຈິດສຸດໃຈຂອງເຮົາແລ້ວ, ວ່າເຮົາອີທຸກ, ວ່າເຮົາອີມີຄວາມສຸກ ຈົນໄປຮອດວັນສຸດທ້າຍໃນຊີວິດຂອງເຮົານີ້. ໃນທີ່ນີ້ບອກວ່າພະເຢຊູອີໃຫ້ລາງວັນກັບເຮົາແຕ່ລະຄົນ ເປັນການຕອບແທນຕາມການທີ່ເຮົາແຕ່ລະຄົນໄດ້ເຮັດນັ້ນ. ກໍມີຄຳຖາມໜຶ່ງຢາກຈະຖາມວ່າ ໃນແຕ່ລະວັນນີ້ ຊີວິດເຮົາເນຍ ເຮົາມີເປົ້າໝາຍເພີ່ມສັງ? ເຮົາຄະໄດ້ສັງໃນໂລກນີ້? ເຮົາຄະເປັນສັງໃນຊີວິດເຮົານີ້? ແຕ່ເຮົາລອງຄິດດູວ່າ ຖ້າເຮົາໄດ້ຕຶກໝົດທີ່ເຮົາຄິດເລາະ ແລ້ວພວກເຮົາຕ້ອງຕາຍ ມັນນີ້ເປັນເໝືອນຊື່? ມັນກຸ້ມຄ່າກັນນະ. ແຕ່ວ່າຖ້າເຮົາມີ, ເຮົາບໍ່ໄດ້ສັງ, ແຕ່ວ່າເຮົາຮູ້ຈັກພະເຈົ້າ, ຮູ້ຈັກພະເຢຊູເລາະ ແລະເຮົາຮູ້ວ່າພະເຈົ້ານັ້ນດູແລ, ພະເຈົ້ານັ້ນລ້ຽງດູໃນຊີວິດເຮົາ. ບໍ່ວ່າເຮົາທຸກເຮົາຍາກມາເຮີໃນໂລກນີ້, ແຕ່ເມື່ອເຮົາຕາຍຈາກໂລກນີ້ເມີເລາະ ເຮົາຈະໄດ້ເມືອຢູ່ກັບພະເຢຊູ, ໄປຢູ່ທີ່ເມືອງທີ່ມີຄວາມສຸກ, ເປັນເມືອງທີ່ມີຄວາມສຸກທີ່ສຸດ. ເຮົາມີຄວາມຫວັງວ່າເຮົາຈະໄດ້ເມືອຢູ່ຕັງບົນ, ໄປຢູ່ເມືອງສະຫວັນກັບພະເຢຊູ. ຕາເຮົານັ້ນຕ້ອງສິ່ງທີ່ຢູ່ຕັງເໜືອໃນເມືອງຟ້າສະຫວັນ, ບໍ່ໃຊ່ວ່າຕ້ອງກັບສິ່ງຂອງໃນໂລກນີ້. ເພາະວ່າສັງ? ເພາະວ່າອັນຜີມານຊາຕານນັ້ນ ກໍເຮັດໃຫ້ເຮົາສາຍຕາສັ້ນໄດ້. ສາຍຕາສັ້ນກໍຄືເຮົາຕ້ອງກັບຂອງໃນໂລກນີ້, ຕ້ອງເລື່ອງຂອງແຜ່ນດິນສະຫວັນ, ຕ້ອງກັບຄວາມສຸກສະບາຍໃນຢູ່ທີ່ໂລກນີ້ເລາະ. ແຕ່ມັນຢູ່ກັບເຮົາຫຶງກໍ? ມັນກໍບໍ່ໄດ້ຢູ່ກັບເຮົາຫຶງ. ດຽວເຮົາກໍຈາກມັນ, ແຕ່ມັນກໍຈາກເຮົາ. ບໍ່ວ່າສັງທັງຫຼາຍໃນໂລກນີ້ ເປັນເຮືອນນາ, ເປັນເງິນນາ, ເປັນລົດນາ, ເປັນນາລິກາ, ເຮົາຮູ້ຈັກກຸນນີ້ກຸນນັ້ນນາ, ກຸນໃຫຍ່ກຸນໂຕ, ກຸນມີໜ້າມີຕາ, ບໍ່ວ່າສັງກູຢ່າງທີ່ເຮົາຮູ້ຈັກນັ້ນ, ເມື່ອເຮົາໄດ້ຕາຍຈາກໂລກນີ້ເມີເລາະ ມັນກໍຈົບເລາະ, ມັນຈາງເອົາເມີແຫຼະ, ມັນເອົາເມີຕວຍເຮົາກໍບໍ່ໄດ້. ແຕ່ມີຢູ່ອັນດຽວອັນໜຶ່ງແຫຼະທີ່ມັນຕວຍເຮົາເມີໄດ້ ຫຼັງຈາກທີ່ເຮົາຕາຍແລ້ວ, ກໍຄືວ່າອັນຄວາມສຳພັນທີ່ເຮົາມີກັບພະເຢຊູ, ການທີ່ເຮົາເຈີພະເຢຊູນັ້ນ ມັນໄດ້ຫາຍໄປຕາມທີ່ເຮົາຈາກໂລກນີ້ໄປ, ແຕ່ມັນຍັງຕວຍເຮົາເມີ. ເຮົາເອົາເມີໄດ້ອັນດຽວກໍຄືອັນນີ້ເລາະ, ຄວາມສຳພັນທີ່ເຮົາມີກັບພະເຢຊູນີ້. ອາເມນ. ສຸກເສີນພະເຈົ້າ.